ໂອ້ໂຫ ຂີ້ຝຸ່ນ ສຸດຍອດອີ່ຫຼີ ປາໂທ້. ກາບທັກທາຍສະບາຍດີ ແລະ ສະຫວັດດີເດີພີ່ນ້ອງ ບໍ່ວ່າຈະຢູ່ໃນປະເທດ ແລະ ຕ່າງປະເທດເນາະ ກະຂໍຍິນດີຕ້ອນຮັບເຂົ້າສູ່ຊ່ອງຄູດອຍອີກຄືເກົ່າຄືເດີມ ພໍ່ແມ່ພີ່ນ້ອງເນາະ. ກະຕອນນີ້ຄູດອຍຢູ່ລະຫວ່າງການເດີນທາງ ພໍ່ແມ່ພີ່ນ້ອງເນາະ ກະກຳລັງທີ່ວ່າຈະໄປບ້ານພໍ່ຕາ ບ້ານແມ່ຍາຍ ເພື່ອທີ່ວ່າຈະໄປງານແຕ່ງ ຫຼືວ່າງານດອງຂອງນ້ອງເພີ່ມ ພໍ່ແມ່ພີ່ນ້ອງເນາະ ເຊິ່ງວ່າເປັນນ້ອງສາວຂອງນ້ອງພິງ ເປັນນ້ອງສາວຂອງເມຍ ພໍ່ແມ່ພີ່ນ້ອງເນາະ. ກະຕອນນີ້ກຳລັງຂີ່ລົດເນາະ ປາໂທ້ ເສັ້ນທາງນີ້ກັບນ້ອງເຂີຍ ໂອ້ໂຫ ເສັ້ນທາງທາງຫຼັງ ພໍ່ແມ່ພີ່ນ້ອງ ພຸ້ນ ໃຫ້ເບິ່ງທາງໜ້າເນາະ. ໂອ້ໂທ້ ອຸ້ຍ ໂອ້ໂທ້ ທາງໂຄ້ງ ທາງໂຄ້ງອີ່ຫຼີ ພຸ້ນ ໂອ້ໂທ້ ທົບສອກເລີຍ. ໂອ້ ໃຫ້ເບິ່ງທາງຫຼັງ ຂີ້ຝຸ່ນ ໂອ້ ບໍ່ເຫັນເລີຍ ແນວຫຼັງບໍ່ໄດ້ເລີຍ. ໂທ້ ຂີ້ຝຸ່ນ ພໍ່ແມ່ພີ່ນ້ອງເອີຍ ຂີ້ຝຸ່ນຫຼາຍອີ່ຫຼີ. ນີ້ເນາະ ຢູ່ທ້າຍລົດກໍຄືບ່ອນນັ່ງ ພໍ່ແມ່ພີ່ນ້ອງ ຄວາມລຳບາກ ນີ້ ເນື່ອງຈາກວ່າຢູ່ທາງໜ້າມັນເຕັມ ພໍ່ແມ່ພີ່ນ້ອງ. ໂອ້ ໂທ້ ນ້ຳປັ່ນ ຫຼົ່ນໝົດ. ໂອ້ ໂທ້ ທາງ ອຸ້ຍ ອຸ້ຍ ນີ້ ນີ້ເນາະ ເນື່ອງຈາກວ່າທາງໜ້າມັນເຕັມ ພໍ່ແມ່ພີ່ນ້ອງເນາະ ຄູດອຍກັບນ້ອງເຂີຍ ໂອ້ໂທ້ ຄືບໍ່ໃຫ້ອັນລົດຈັກເມືອກ່ອນ ຄືບໍ່ຕົບ ຕົບນີ້ແມ ໃຫ້ລົດຈັກເມືອກ່ອນແມ ມີບ່ອນຈອດ. ໂອ້ໂທ້ ເອັນດູມັນ ເອັນດູຄົນຂີ່ລົດຈັກທາງຫຼັງ ພໍ່ແມ່ພີ່ນ້ອງເນາະ. ໂອ້ໂທ້ ຂີ້ຝຸ່ນ. ໂອ້ ບໍ່ເຫັນຫຍັງເລີຍ ບໍ່ເຫັນເລີຍ. ຄົນຂີ່ມໍເຕີໄຊມາຕາມຫຼັງເມື່ອກີ້ບໍ່ເຫັນເລີຍ. ໂອ້ໂທ້ ພໍ່ແມ່ພີ່ນ້ອງເອີຍເນາະ. ຄວາມລຳບາກ. ນີ້ເນາະ ອັນນີ້ເປັນເຄື່ອງ ພໍ່ແມ່ພີ່ນ້ອງເນາະ ມີທັງມໍເຕີໄຊ ເຄື່ອງມະຍຸມະຍະ ທີ່ວ່າຈະເອົາເມືອກິນດອງ. ໂອ້ໂທ້ ສຸດຍອດອີ່ຫຼີ ພໍ່ແມ່ພີ່ນ້ອງ. ໂອ້ຍ ເບິ່ງ ໂອ້ ໂອ້ຍ ບໍ່ເຫັນທາງເລີຍ ພໍ່ແມ່ພີ່ນ້ອງເອີຍ. ບໍ່ ນູ່ນ ໂອ້ໂທ້ ຂີ້ຝຸ່ນ ຝຸ່ນ ໂອ້ໂທ້ ໂອ້ ໂອ້ ຝຸ່ນ ໂອ້ໂທ້ ໂອ້ໂທ້ ມືດຕຶບເລີຍ ບໍ່ເຫັນຄົນຢູ່ທາງຫຼັງເລີຍ. ໂອ້ໂທ້ ພຸ້ນ ໂອ້ ອັນຕະລາຍສຸດ ມີລົດມໍເຕີໄຊນຳຢູ່ທາງຫຼັງ ພໍ່ແມ່ພີ່ນ້ອງ. ເສັ້ນທາງໂຄດລຳບາກເລີຍ ພໍ່ແມ່ພີ່ນ້ອງເອີຍ. ເບິ່ງ ນ້ອງເຂີຍນັ່ງຢູ່ມໍເຕີໄຊ ແລ້ວກໍຢູ່ໃນລົດອີກ ພໍ່ແມ່ພີ່ນ້ອງເນາະ. ນີ້ເຄື່ອງ ໂອ້ໂທ້ ເຕັມເລີຍເຄື່ອງຢູ່ໃນລົດພຸ້ນ. ຈັກແມ່ນຫຍັງຕໍ່ແມ່ນຫຍັງ ພຸ້ນ. ໂອ້ໂທ້ ປະຈົນໄພໄປນຳກັນພໍ່ແມ່ພີ່ນ້ອງເນາະ. ໂອ້ໂທ້ ກ້ອງນີ້ບໍ່ເຫັນເລີຍເນາະ. ພຸ້ນ ທາງທາງໜ້າ ບ່ອນນີ້ເປັນບ່ອນທີ່ວ່າສະບາຍສຸດແລ້ວພໍ່ແມ່ພີ່ນ້ອງເນາະ. ເບິ່ງຄູດອຍ ນັ່ງ ຈັກແມ່ນຫຍັງຮຸ ມາຍຸມາຍະ. ຕະຄິວຊິຂຶ້ນແລ້ວພໍ່ແມ່ພີ່ນ້ອງ ຂາຊິປັດແລ້ວພຸ້ນ. ໂອ້ໂທ້ ທາງ ໂອ້ໂທ້ ໂອ້ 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 ເອີຍ ໂອ້ ອຸ້ຍ. ໂອ້ໂທ້ ຂີ້ຝຸ່ນ ລະວັງລົດລົ້ມເດ້. ໝູສະບັດ ປະຈົນໄພພໍ່ແມ່ພີ່ນ້ອງ. ເບິ່ງທາງທາງໜ້າ ໂອ້ໂທ້ ພຸ້ນ ຄວາມໂຄ້ງ ໂຄ້ງອີ່ຫຼີ. ໂອ້ໂທ້ ຂີ້ຝຸ່ນ ບໍ່ໃຫ້ວ່າເລີຍ ຂີ້ຝຸ່ນ. ໂອ້ໂທ້ ພຸ້ນ ເຄື່ອງຂອງຢູ່ໃນລົດເຕັມ. ໂອ້ໂທ້ ໂອ້ໂທ້ ໄຮ່ ເພິ່ນທາງໄຮ່ ເຂົາເຈົ້າທາງໄຮ່ ພໍ່ແມ່ພີ່ນ້ອງເນາະ. ເບິ່ງ ດອຍເປັນດອຍກໍຄືໂລນໝົດ ພໍ່ແມ່ພີ່ນ້ອງເນາະ. ໂອ້ໂທ້ ໄຮ່ ຝຸ່ນ ອຸ້ຍ ອຸ້ຍ. ໂອ້ ປະມືປະບໍ່ໄດ້ເລີຍ. ຂຶ້ນ ບໍ່ເຊີນກະ. ມາຮອດແລ້ວພໍ່ແມ່ພີ່ນ້ອງເນາະ ໝູ່ບ້ານທີໜຶ່ງ ບ້ານພູວຽງເນາະ. ຈາກຕົວເມືອງກໍຄືໄລຍະທາງທີ່ວ່າເຮົາຈະໄປກວ່າ 60 ກິໂລ ພໍ່ແມ່ພີ່ນ້ອງເນາະ ກໍຄືຕາມໄລຍະທາງ ຕາມເສັ້ນທາງ ກໍຄືຈະຮອດບ້ານພໍ່ຕາແມ່ຍາຍ ມັນຈະມີຢູ່ປະມານສາມ ຫຼືວ່າສີ່ໝູ່ບ້ານ ພໍ່ແມ່ພີ່ນ້ອງ ທີ່ວ່າເຮົາຈະຜ່ານໄປເນາະ. ກະບ້ານນີ້ເປັນໝູ່ບ້ານທີໜຶ່ງ ຊື່ວ່າບ້ານພູວຽງ ພໍ່ແມ່ພີ່ນ້ອງເນາະ. ກະເປັນບ້ານຂອງຊົນເຜົ່າລະເມດ ພໍ່ແມ່ພີ່ນ້ອງເອີຍເນາະ ທີ່ວ່າຕັ້ງຢູ່ເທິງພູເທິງດອຍເນາະ ເປັນໝູ່ບ້ານນ້ອຍໆ ພໍ່ແມ່ພີ່ນ້ອງເອີຍເນາະ. ນີ້ ແລ້ວກະບ່ອນນີ້ກະຈະເປັນເລົ້າເຂົ້າ ພໍ່ແມ່ພີ່ນ້ອງເນາະ ບ້ານເພິ່ນຈະຕັ້ງຢູ່ພຸ້ນ. ແລ້ວກະບ່ອນນີ້ ຄົນໃດທີ່ວ່າຈະເຮັດເລົ້າເຂົ້າ ກໍຄືຕ້ອງມາເຮັດນອກບ້ານ ປະແບບນີ້ ພໍ່ແມ່ພີ່ນ້ອງເນາະ. ນີ້ ບ່ອນເພິ່ນໄວ້ເຂົ້າໄວ້ນ້ຳ ໂອ້ໂທ້ ນີ້ ຕິດໆ ຄືບ້ານເລີຍ ພໍ່ແມ່ພີ່ນ້ອງເນາະ ແຕ່ວ່າເປັນເລົ້າເຂົ້າ. ບ່ອນນີ້ກະຈະເປັນໂຮງຮຽນ ພໍ່ແມ່ພີ່ນ້ອງເນາະ ກະເປັນໂຮງຮຽນທີ່ວ່າ ໂອ້ໂຫ ອາຫານຊັ້ນສູງ ເພິ່ນໄປເອົາອາຫານຊັ້ນສູງ ມົດສົ້ມ ພໍ່ແມ່ພີ່ນ້ອງເນາະ. ນີ້ ໂອ້ໂທ້ ຫາຍກຸດ. ເສັ້ນທາງບໍ່ທຳມະດາເລີຍ. ຮອດແລ້ວໝູ່ບ້ານທີສອງ ພໍ່ແມ່ພີ່ນ້ອງເນາະ ໂດຍເວລາປະມານ 30 ນາທີນີ້ແຫຼະ ພໍ່ແມ່ພີ່ນ້ອງເນາະ. ຕອນນີ້ກະ 2 ໂມງກັບ 26 ນາທີ ພໍ່ແມ່ພີ່ນ້ອງເນາະ. ດຽວເຮົາມາເບິ່ງວ່າຈະຮອດໝູ່ບ້ານທີສາມເວລາຈັກໂມງເນາະ. ຮອດໝູ່ບ້ານທີສອງກໍຄືເວລາບ່າຍ 2 ໂມງກັບ 26 ນາທີ ພໍ່ແມ່ພີ່ນ້ອງເນາະ. ໂຕນີ້ກໍຈະເປັນບ້ານທີສອງເນາະ ກະເປັນຊົນເຜົ່າລະເມດຄືກັນ ພໍ່ແມ່ພີ່ນ້ອງເນາະ. ບ້ານນີ້ເອີ້ນວ່າບ້ານກາງ ມີຊື່ວ່າເປັນໝູ່ບ້ານກາງ ພໍ່ແມ່ພີ່ນ້ອງເນາະ. ນີ້ ແຕ່ລະເຮືອນແຕ່ລະຫຼັງຄາກໍຄືຈະມີຮົ້ວອ້ອມເຮືອນຂອງໃຜຂອງມັນ ພໍ່ແມ່ພີ່ນ້ອງ. ນີ້ເນາະ ກໍຄືເພິ່ນຈະຕັດໄມ້ ມັນຈະບໍ່ມີກຳແພງ ບໍ່ມີເອີຍ ພໍ່ແມ່ພີ່ນ້ອງເນາະ ມີແຕ່ໄມ້. ປາໂທ້ ທາງເທິງນີ້ບໍ່ແມ່ນວ່າເພິ່ນຫຼິ້ນບຸນສົງການບໍ່ ທາງເທິງນີ້ມີສຽງເພງແຮງແທ້ວ່າ. ໂອ້ ບໍ່ທຳມະດາ ພໍ່ແມ່ພີ່ນ້ອງເນາະ. ນີ້ ເພິ່ນຫຼິ້ນບຸນສົງການ ພໍ່ແມ່ພີ່ນ້ອງເນາະ. ນີ້ ໝູ່ບ້ານກໍ ໂອ້ໂທ້ ເຮືອນກໍສ່ວນຫຼາຍກໍຈະເປັນເຮືອນໄມ້ ພໍ່ແມ່ພີ່ນ້ອງເນາະ. ຝາໄມ້ເຫ່ຍ ມຸງສັງກະສີກັບກະເບື້ອງ ພໍ່ແມ່ພີ່ນ້ອງເອີຍເນາະ. ນີ້ ກໍເປັນໝູ່ບ້ານເລັກໆເນາະ ກະຕັ້ງຢູ່ພູຢູ່ດອຍ. ລັກສະນະບ້ານກໍຈະປະມານນີ້ ພໍ່ແມ່ພີ່ນ້ອງເນາະ. ກໍຄືມັນຈະຍາວໜ້ອຍໜຶ່ງ ກໍຄືບ້ານຈະຕັ້ງຢູ່ສອງຟາກທາງ ພໍ່ແມ່ພີ່ນ້ອງເນາະ. ນີ້ ທ້າຍໝູ່ບ້ານ ພໍ່ແມ່ພີ່ນ້ອງເນາະ ກໍຈະສຸດບ່ອນນີ້. ໝູ່ບ້ານທີສາມ ພໍ່ແມ່ພີ່ນ້ອງເອີຍເນາະ. ຮອດໝູ່ບ້ານທີສາມ ກໍຄືເວລາຢູ່ທີ່ 3 ໂມງກັບ 1 ນາທີເນາະ. ເມື່ອກີ້ເຮົາຮອດໝູ່ບ້ານທີສອງ ກໍຄື 2 ໂມງກັບ 26 ນາທີເນາະ. ຜ່ານໄປ 30 ປາຍນາທີ ພໍ່ແມ່ພີ່ນ້ອງເນາະ 34 35 ນາທີ ພໍ່ແມ່ພີ່ນ້ອງເອີຍເນາະ. ກະມາຮອດເປັນບ້ານໃໝ່ເນາະ ກະເປັນບ້ານທີ່ວ່າໃຫຍ່ເຕີບ ພໍ່ແມ່ພີ່ນ້ອງເນາະ. ກະໜ້າຈະຮອດປະມານ 100 ປາຍຫຼັງຄານັ້ນແຫຼະ ພໍ່ແມ່ພີ່ນ້ອງເນາະ. ໂຕນີ້ກໍຈະເປັນຮ້ານຂາຍເຄື່ອງຢູ່ທີ່ບົນດອຍເນາະ. ປາໂທ້ ນີ້ກໍຄືຕັ້ງຢູ່ບົນພູບົນດອຍ ພໍ່ແມ່ພີ່ນ້ອງເນາະ. ອັນນີ້ກໍໜ້າຈະເປັນເພິ່ນເຮັດກ່ຽວກັບຜີບ້ານຜີເຮືອນເພິ່ນນີ້ແຫຼະ ພໍ່ແມ່ພີ່ນ້ອງເອີຍ. ກະບ້ານນີ້ເປັນບ້ານໜຶ່ງ ພໍ່ແມ່ພີ່ນ້ອງເນາະ ທີ່ວ່າຕັ້ງຢູ່ບົນຍອດດອຍ ແລ້ວກະພາຍໃນບ້ານກໍຄືກ້ຽງຊະ ພໍ່ແມ່ພີ່ນ້ອງເນາະ. ກໍຄືຕົ້ນໄມ້ໃບຫຍ້າບໍ່ມີເລີຍ ຄືໂລ້ນໝົດເລີຍ ພໍ່ແມ່ພີ່ນ້ອງເນາະ. ລັກສະນະບ້ານກໍຈະປະມານນີ້. ນີ້ ອຸ້ຍ ເກືອບຕົກເລີຍ. ໂອ້ໂທ້ ອຸ້ຍ ອຸ້ຍ ໂອ້ໂທ້. ນີ້ ບ່ອນນີ້ກໍຈະເປັນສຸກສາລາ ພີ່ນ້ອງເອີຍ. ນີ້ ລັກສະນະບ້ານກໍຈະປະມານນີ້ ພໍ່ແມ່ພີ່ນ້ອງເນາະ. ໂອ້ ບ້ານນີ້ມີປ້ຳນ້ຳມັນ ເປັນປ້ຳນ້ຳມັນນ້ອຍໆ ພໍ່ແມ່ພີ່ນ້ອງເອີຍ. ໂອ້ ແມ່ເຖົ້າເພິ່ນໄປຕັກນ້ຳມາ ຫິ້ວນ້ຳມາສອງຕຸກ ພໍ່ແມ່ພີ່ນ້ອງເອີຍ. ໂອ້ໂທ້ ພໍ່ແມ່ພີ່ນ້ອງເອີຍເນາະ ມາຮອດບ່ອນນີ້ກໍຄືເຂົາເຈົ້າຈູດໄຮ່ ພໍ່ແມ່ພີ່ນ້ອງເນາະ. ໂອ້ໂທ້ ເສັ້ນທາງ ປູ້ນ ໄຟລາມປ່າ ພໍ່ແມ່ພີ່ນ້ອງເອີຍ ປູ້ນ ໄຟລາມປ່າເນາະ. ນີ້ ໂອ້ໂທ້ ປູ້ນ ໄຟລາມປ່າ. ໄຟລາມປ່າ. ເຂົາເຈົ້າຈູດໄຮ່ ພໍ່ແມ່ພີ່ນ້ອງເນາະ. ໂອ້ ທາງນ້ອຍໆ ແຄບໆ ເປັນຫິວ ພໍ່ແມ່ພີ່ນ້ອງເນາະ. ສຸດໂຫດເລີຍ. ນີ້ເພິ່ນຈູດໄຮ່. ໂອ້ ໄຟໄໝ້ຄວາມດີ. ໂອ້ໂທ້ ບໍ່ມີອັນເຫາະເລີຍເນາະ. ໝົດເລີຍ. ໂອ້ ເທິງໆ ພໍ່ແມ່ພີ່ນ້ອງ ຮອດໝູ່ບ້ານທີສີ່ ເຊິ່ງວ່າເປັນໝູ່ບ້ານສຸດທ້າຍທີ່ວ່າຈະຮອດບ້ານໜອງຄິງ ພໍ່ແມ່ພີ່ນ້ອງເນາະ. ເມື່ອກີ້ເຮົາຮອດໝູ່ບ້ານທີສາມ ກໍຄື 3 ໂມງກັບ 1 ນາທີ ພໍ່ແມ່ພີ່ນ້ອງເນາະ. ຕອນນີ້ກໍ 3 ໂມງກັບ 54 ນາທີ ກໍຄືເຮົາໃຊ້ເວລາຈາກໝູ່ບ້ານທີສາມມາຫາໝູ່ບ້ານທີສີ່ ກໍຄື 53 ນາທີ ພໍ່ແມ່ພີ່ນ້ອງເນາະ. ກະເປັນໝູ່ບ້ານທີສີ່ ຊື່ວ່າໝູ່ບ້ານຄຳຟອງ ພໍ່ແມ່ພີ່ນ້ອງເນາະ, ເຊິ່ງວ່າເປັນໝູ່ບ້ານຂອງຊົນເຜົ່າກະມຸ ຖ້າຫາກວ່າຄູດອຍຈື່ບໍ່ຜິດເນາະ, ຖ້າຫາກວ່າບໍ່ເປັນກະມຸກໍໜ້າຈະເປັນລະເມດເນາະ. ກະເປັນໝູ່ບ້ານທີ່ວ່າບໍ່ໄດ້ຕັ້ງຢູ່ຍອດດອຍ ພໍ່ແມ່ພີ່ນ້ອງເນາະ, ກະຕັ້ງຢູ່ລິມນ້ຳ ຈະມີສອງແມ່ນ້ຳແບບນີ້ ພໍ່ແມ່ພີ່ນ້ອງເນາະ, ແຕ່ວ່າຢູ່ແຄມບ້ານນີ້. ນີ້ລັກສະນະໝູ່ບ້ານກະຈະຄຽງໜ້ອຍໜຶ່ງ, ຄຽງກວ່າໝູ່ບ້ານອື່ນໆ ຢູ່ລຸ່ມ ຢູ່ລຸ່ມ. ອ້າໂທ້ ຫຼິ້ນສົງການ ພໍ່ແມ່ພີ່ນ້ອງເອີຍເນາະ. ນ້ອຍ ຄວັກມືອີກ ບໍ່ທຳມະດາ. ໂອ້ໂທ້ ສົງການ ສົງການບົນດອຍ ພໍ່ແມ່ພີ່ນ້ອງເອີຍ, ຜູ້ສາວຄວັກມືຕື່ມ. ປາໂທ້ ນີ້ກໍເປັນບ່ອນເພິ່ນໃສ່ນ້ຳ ນ້ຳລິນ ພໍ່ແມ່ພີ່ນ້ອງເນາະ. ຈອດ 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 ເອົາບັດເຊີນສົ່ງໃຫ້ເຂົາເດີ້. ນີ້ແຫຼະ ນີ້ແຫຼະ. ດຽວ ເອົາບັດເຊີນ ເອົາບັດເຊີນສົ່ງກ່ອນ ພໍ່ແມ່ພີ່ນ້ອງເອີຍ. ຊື່ຫຍັງເກາະ? ອ້າຍທະວີສັກ ແລ້ວກໍຫາລາວໄປສົ່ງ. ນີ້ ຫຼັງຈາກຢາຍບັດເຊີນແລ້ວ ພໍ່ແມ່ພີ່ນ້ອງເນາະ, ເອົາບັດເຊີນສົ່ງນີ້ ບ່ອນນີ້ຈະມີຮ້ານນ້ຳປັ່ນ ພໍ່ແມ່ພີ່ນ້ອງເນາະ. ນີ້ ໂອ້ ພັດທະນາ ພໍ່ແມ່ພີ່ນ້ອງເນາະ, ຢູ່ດອຍກໍຍັງມີແບບບ່ອນເພິ່ນຕັ້ງຮ້ານແບບມາກິນເຫຼົ້າກິນເບຍຢູ່ແຄມນ້ຳ ພໍ່ແມ່ພີ່ນ້ອງເນາະ. ກະນ້ຳບ່ອນນີ້ຊ່ວງຍາມຝົນກໍຄືຈະຂ້າມໄປບໍ່ໄດ້ ພໍ່ແມ່ພີ່ນ້ອງ, ມັນຈະໃຫຍ່. ແຕ່ວ່າດຽວນີ້ເປັນຊ່ວງຍາມແລ້ງ ກໍຄືນ້ຳມັນຈະນ້ອຍ ຂ້າມໄດ້ ພໍ່ແມ່ພີ່ນ້ອງເນາະ. ນີ້ ຊ່ວງຍາມຝົນກໍຄືລົດໃຫຍ່ຈະໄປບໍ່ໄດ້ ພໍ່ແມ່ພີ່ນ້ອງເອີຍ. ໂອ້ໂທ້ ໃນຮ້ານບົນດອຍກໍຈະປະມານນີ້ ພໍ່ແມ່ພີ່ນ້ອງເອີຍ. ແຕ່ເມື່ອຄືນຕອນແລງເຂົາເປີດ. ໃນເດີນທາງຕໍ່ ໂອເຄ ພີ່ນ້ອງເນາະ, ຕອນນີ້ເຮົາກໍຮອດຢູ່ທີ່ທາງເຂົ້າບ້ານພໍ່ຕາແມ່ຍາຍເປັນທີ່ຮຽບຮ້ອຍ ພໍ່ແມ່ພີ່ນ້ອງເອີຍເນາະ. ປາໂທ້ ກວ່າຊິຮອດ ພໍ່ແມ່ພີ່ນ້ອງເນາະ, ກະຕອນນີ້ກະ 4 ໂມງກັບ 28 ນາທີ, ເຮົາຮອດໝູ່ບ້ານທີສີ່ ກະ 3 ໂມງກັບ 54 ນາທີ ພໍ່ແມ່ພີ່ນ້ອງເນາະ, ແລ້ວກະມາຮອດບ້ານໜອງຄິງ ກະຄື 4 ໂມງກັບ 28 ນາທີ ພໍ່ແມ່ພີ່ນ້ອງເນາະ. ກະເຂົ້າລົງມາຮອດບ່ອນນີ້ກະເປັນບ້ານຂອງພໍ່ຕາແມ່ຍາຍ ເປັນທີ່ຮຽບຮ້ອຍ ພໍ່ແມ່ພີ່ນ້ອງເອີຍ. ການເດີນທາງທີ່ວ່າ ໂທ້ໂທ້ ສຸດແສນທໍລະຫົດ ຫົນທາງສຸດເລີຍ ຄວາມຄົດ ຄວາມໂຄ້ງ ຄວາມເປັນຝຸ່ນ ພໍ່ແມ່ພີ່ນ້ອງເອີຍ. ໂທ້ ນີ້ ຮອດເປັນທີ່ຮຽບຮ້ອຍ ພໍ່ແມ່ພີ່ນ້ອງເນາະ. ບ້ານພໍ່ຕາ ບ້ານແມ່ຍາຍ ຕັ້ງຢູ່ບົນພູບົນດອຍ ພໍ່ແມ່ພີ່ນ້ອງເອີຍເນາະ. ນີ້ ກັບນ້ອງເຂີຍຢູ່ທາງນອກ ສະພາບເຄື່ອງກໍຄືບໍ່ເປັນຕາເອົາເລີຍ ພໍ່ແມ່ພີ່ນ້ອງເນາະ. ເບິ່ງສະພາບຂີ້ຝຸ່ນຢູ່ທາງຫຼັງ ໂອ້ໂທ້ ໂອເຄ ສຳລັບຄລິບນີ້ກະຈະປະມານນີ້ ພໍ່ແມ່ພີ່ນ້ອງເນາະ, ກະພາພໍ່ແມ່ພີ່ນ້ອງມາເບິ່ງມາຊົມການເດີນທາງຂອງພວກເຮົາໃນມື້ນີ້ ທີ່ວ່າຈະໄປບ້ານພໍ່ຕາແມ່ຍາຍເນາະ. ຊ້າຍ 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 ຊ້າຍ. ໂອເຄ ບອກໂຊເຟີລົດແມ່ພີ່ນ້ອງເນາະ. ໂອເຄ ສຳລັບຄລິບນີ້ກໍຈະປະມານນີ້ກ່ອນເນາະ. ສຸດທ້າຍກໍຂໍໃຫ້ໝົດທຸກຄົນເນາະ ທີ່ວ່າເຂົ້າມາເບິ່ງຄລິບນີ້ ຈົ່ງຢູ່ດີມີແຮງ ຢູ່ດີມີສຸກເນາະ. ຄິດສິ່ງໃດ ປາດຖະໜາສິ່ງໃດ ກໍຂໍໃຫ້ສົມດັ່ງໃຈປາດຖະໜາ. ສຳລັບຄລິບນີ້ ຄູດອຍຕ້ອງຂໍຕົວລາໄປກ່ອນເນາະ ແລ້ວກໍຄ່ອຍພົບກັນໃນ EP ຕໍ່ໄປ. ສະບາຍດີ. ໃນບ່ອນນີ້ກໍຈະເປັນນ້ຳ ພໍ່ແມ່ພີ່ນ້ອງເອີຍ.